ଚାଙ୍ଗ୍ଡୁ। ଆବୋ ଦାଦା ଚାଙ୍ଗ୍ଡୁ। ଧ୍ୟାନ ଦେଇତେ ଶୁନେ ନି ଯେ। ଆବୋ ଦାଦା ଚାଙ୍ଗ୍ଡୁ। ହାଁ? କାଣା କାଣା ତୁଇ ଭାବୁଥିସୁ ବୋ? କାଏଲ୍ ଟିକେ ଟିକେ ପିଇଥିଲା, ଆଏଜ୍ ଟିକେ ଢଙ୍ଗ ନି ଲାଗବାର୍ ବୋ। ମତେ ବି ହେନ୍ତା ଲାଗୁଛେ ବୋ, ଦିହେ ମୋର୍ ମେଟ୍ ମେତାର୍ ଲାଗିଯାଉଛେ ସବୁ। ଗୋଡ଼େ ନା ଉଠାବାର୍ କେ ବି ଆର୍ କେନ୍ତା କର୍ମା? କାଁ କରବୁ, ସେ ଦଦା ମକାରୁ। ଦଦା ମକାରୁ ଥିଲେ ଇହାନି ହେତା। ଟିକେ ଟିକେ ପିଆ ପୁଇ କରୁଥିତା। ଟିକେ ଟିକେ ପିଇଲେ ଦେହ ମୋର୍ ଉଶାସ ଲାଗତା, ଟିକେ ଫ୍ରି ଲାଗତା। ହଁ, କାଏଲ୍ ଯେନ୍ ଢୁକେ ଢୁକେ ପିଇଥିଲା, ଝୁମରାଟେ ଲାଗଲା। ହଏ ବୋ, ସତ୍ କଥା ଏ। କାଏଲ୍ ଯେନ୍ ଝୁମରାଟେ ଲାଗଲା, ନାଇଁ କନ, ଆଏଜ୍ ଯଦି ବୁନ୍ଦେ ବୁନ୍ଦେ ହେଇଯାତା, କୁଡ଼କୁଡ଼ିଆ ଦିହେ ପବନ ମାରଲା ମେତାର୍ ଲାଗତା ବୋ। ଏତେବେଲ୍ ଏଇଥିସି ନ ବୋ। ଆଏଜ୍ କାଣା କରୁଛେ ଯେ ଦଦା ତ ନାଇଁ ଆଏବାର୍। ଟାଇମ୍ ତ ହେଇଗଲାନ ବୋ। ହଏ। ଆଏବାର୍ କଥା। ଯିମା କେଁ ହାଟ ଟିକେ, ଯଉଁ ତ ଦେଖିମା ଯଉଁ। ଯଉଁ, ବୁଲି ବୁଲା ଆଏମା ହାଡୁ ତ। କାଁ କରବୁ ରେ, ଚାଲ୍ ମେତା ନାଇଁ ଲାଗବାର୍, ଜଲ୍ଦି ଶୁନି ପକାଲେ ନାଇଁ। ଶୁନ୍, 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 ଦଦାକେ ଭେଟି ପାଏଲେ ତୋର୍ ଗୋଡ଼ ସାଙ୍ଗେ ସାଙ୍ଗେ ଭାଙ୍ଗିଯିବା। ଯோ, ଯோ, ଯோ। ମଦର୍ କଥା ଶୁନଲେ ଛୁଟା ବି ଦୌଡ଼ିବା ବୋ। ଠିକ୍ କହୁଛୁ, ଯோ। ଚାଲ୍ ଯିମା, ଚାଲ୍। ଯோ, ଯோ। ଚାଲ୍, ଯେନ୍ ଖରା କରୁଛେ ଯେ ନାଇଁ କହନ। ହଁ, ଖରା ତ ବହୁତ କରୁଛେ। ଚାଲ୍, ଚାଲ୍, ଚାଲ୍। ଢୁକେ ଢୁକେ ପିଇଲା ଇହାନି ଖରା ବି। ଦାଦାକେ ନୁର୍ମା ଯିବ, ସେ ଆମର୍ ସବୁ କିଛି ଏ। ହଁ, କେନ୍ କେ ଗଲା ଯେ ଦଦା ମକାରୁ? ଚାଲ୍, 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 ହେତା ଠାନ୍ କେ ଯିମା ନ। ହଁ। ଦାଦା ନୁର୍ମା ଯାଉଁ। ହଁ। ହେଟା ସେ ମକାରୁ ଦଦା ଏ କାଏଁ ଯେ? ହଁ ତ, ହେନ୍ତା ତ ଦିଶୁଛେ ହେ। ଇ ଖତଗାରେ କାଁ କରୁଛେ ବୋ? କାଏଲ୍ ଯେନ୍ ପିଇ ନେଇଥିବା ହେଟା ଶୁଇଥିବା ତାଲି ବୋ। ହେ ବୋ। ଯୋ ତ, ଯୋ। ଯୋ ତ ଦେଖମା ଯୋ। ହଁ ବୋ, ଇଟା। ଓ ଦଦା ମକାରୁ। ଓ ଦଦା, ମକାରୁ ଦଦା। ଉଠ ତ ବୋ, କେନ ଶୁଇଛୁ? ଓ ଦଦା ମକାରୁ। କେଲ୍ ଘରକେ ନାଇଁ ଯାଇଥିବା ବୋ ଇ। ଦେଖ ତ ବୋ, ଦେଖ ତ ବୋ। ହେଁ? ଓ ଦଦା ମକାରୁ। କାଲିର ନିଶା ନାଇଁ ଫାକବାର୍ ତେଲ୍ ବୋ। କେ ବୋ? ଉଠ ବୋ ଦଦା। କେ ବୋ, କେ ଡିଷ୍ଟର୍ବ ନାଇଁ କର। ଉଠ, ଉଠ, କେନ ଶୁଇଛୁ ଦେଖ ତ ଇଟା। ନାଇଁ ମାରଲୁ, ମୁଇଁ କେନ୍ ସୁନ୍ଦର ଶୁଇ ଯାଇ ନ। ଡିଷ୍ଟର୍ବ ନାଇଁ ଦେଇ ନବ। ଉଠ ନବ। ଖରାପ ହଉଛେ। କେନ୍ ଝରକା କେ ବନ୍ଦ କରମି ବୋ, ଏଟା କେନ ଶୁଇଛୁ ଦେଖ ତ। ଖତ ଗାଡ଼େ ତୁଇ ଶୁଇଛୁ ବୋ। No, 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 no. ଉଠ, ଉଠ, ଉଠ। ଖତ ଗାଡ଼େ। କହ ବୋ ଦଦା। ଆବୋ ଦଦା, ତୁଇ ଇଟା ଖତ ଗାଡ଼େ ଶୁଇଛୁ ବୋ, ଇନ ତୁଇ କାଁ ଝରକା ପାଏବୁ? ଖତ ଗାଡ଼େ ଶୁଇଛେ। ଆର୍ କେନ ଶୁଇଛୁ ସେ? ଆର୍ ଝରକା ଖୋଲ ବୋଲସି। ଇଠି ଆରୁ। ଦେଖ ତ ବୁଝା ବୁଝି ବୋ। ବୋଲେ ଖତ ଗାଡ଼େ ଶୁଇଲେ ବି AC ଲେଖା ଲାଗୁଛେ ରେ। ହଁ, ଇଏ ବୁଆ, ତତେ କାଣା ଲାଗ୍ବା ଯେ? ଉଠ, ଉଠ, ଉଠ। ଉଠ, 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 ଉଠ। ତତେ ଆମେ କେତେ ଦୂର ନୁରି ଆନଲୁ ଜାନିଛୁ? ଦଦା, ଉଠ ବୋ, ମକାରୁ ଦଦା, ଉଠ, କାଁ ତୁଇ ଏନ୍ତା ହଉଛୁ, ଉଠ। ଏ, କେ ରେ? ମୁଇଁ ଚାଙ୍ଗଡ଼ୁ ନେ ସେ। ଚାଙ୍ଗଡ଼ୁ? ହଁ ଦଦା। ହଁ। ଉଠ ଦଦା, ଉଠ। ଉଠ, ଉଠ, ଉଠ। କେତେ ରେ? ଦେଖ ତ କେନ ଶୁଇ ନେଉଛି ଯେ। ହଁ। ଉଠ, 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 ଉଠ। ଉଠ, ଉଠ। କେନ୍ତା ହେଲା ବୋ, ଇନ ଶୁଇ ନେଇଛୁ ଯେ? ଦଦା, ଇ ଖତ ଗାଡ଼େ କେନ୍ତା ଶୁଇଲୁ ବୋ? ରାତି ପିଇକରି ଆଇଲି। ହଁ। ତେହେରୁ। No, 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 no. ବାଟେ ଖରା ଟେକା ଅଛି ରେ। ଆଗୋ, ଏ ଯିବ, ଯିବ। ହିସାବ କରିବେ। ବାଟେ କାଟି ଦେସି ରେ। ହେଁ? ବାଟ କେଡ଼େ ଗଲା ରେ? ହେଁ? କରୁଛେ। ହାଁ? ଭାଇ, ଗୁଲଗୁଲି କରୁଛେ, ଡାକଲେ ଶୁନବାର୍ ନି। କାଁ ବର୍ଷା ଗୋ? କାଁ ବୋଲୁଛ? ଏଥିନ୍, ଏଥିନ୍ ଶୁନଲୁ? ଚାହା ଟିକେ ବନଉଥିଲି ଗୋ ଘରେ ଥାଇକରି। ତୁମେ ପରା ଚଉଲ୍ ନେଇଯାଇଥିଲ, କେନ୍ ଚଉଲ୍? ଚଉଲ୍? ଚଉଲ୍ ଆଇବା ଯେ। ଅନଲାଇନରେ ମଗା ହେଇଛେ। ଚଉଲ୍ ଆଇବା। ତୁଇ କାଏଁ ଏନ୍ତା ହଉଛୁ? Oh no! କେନ୍ତା ହଲୁଛ ଗୋ? ଆଚ୍ଛା, ଫେର୍ ମଦ ପାନି ପିଇକରି ନି ଆସି ତ? ମୁଇଁ ମଦ ପିଇନି ରେ, କଥା କହୁଛୁ ଯେ ତୁଇ, ହାଁ? ମଦ ପିଇଛେ? ହାଁ? କେତେ ହେନ୍ତା ଲାଗୁଛେ ଜାନିଛୁ? ମୁଇଁ ଏ ହଲୁଆ। ଏଇ, ତୋର୍ ହଲୁଛେ। ହ୍ୟାଲୋ? ହାଁ? ଗାଡ଼ୁଆ ଦେଖ ତ କେତେ ମଦ ପିଇକରି ଯାଇଛେ ଯେ। ଦୁନିଆ ଆନିକରି ମଦ ପିଇକରି ଯାଇଛେ ଗାଡ଼ୁଆ ଗଜା ବଇସିଆ। ଇ ଗାଡ଼ୁଆ, ତ ଶାଢ଼ୀ ବାଲା ଆନିଛେ ବୁନବାର୍ ଲାଗି ଯେ 2 ବର୍ଷ ପଟେ ଶାଢ଼ୀ ବୁନୁଛେ। ଉଠ ରେ ଗାଡ଼ୁଆ, ଉଠ, ଉଠ। ବାପ ଦେଖ କେତେ ମଦ ପିଇକରି ଯାଉଛେ। ଆରେ, ମଦ ପିଇଛେ? ଗାଡ଼ୁଆ, ମଦ ନି ପିଆ ବୋଲି କହୁଛେ, ଦେଖଲା ବେଲେ ହିଟି ପଡୁଛେ ଗାଡ଼ୁଆ। ମଦ ପିଇଛେ ବୋଲଛୁ? ହାଁ? ପୁରା ମଦ ପିଇଛେ। ଆରେ, ଏଇଟା। କେହି ଗଲା କେ କହୁଛୁ ରେ ଗାଡ଼ୁଆ? ଚଉଲ୍ ଆନବୁ ବୋଲି କହିଥିଲି, ନାଇଁ ଆନଲୁ ଚଉଲ୍ ବି। ଗାଡ଼ୁଆ ଗଜା ବଇସିଆ। ଆରେ ଯେ ତୋର ସାମାନ ସାମାନ ମଦ ପିଉଛେ। ଆରେ ତୁଇ ଢୁକି ନାଇଁ ଦେଖୁ ନା ଗାଡ଼ୁଆ। କେନ ଥିଲା ଥିଲା ଆଉ, ଇହାଦେ ବେଲ ବୁଲଲା ଆଉ ମଦ ପିଇ କରି ରହିଛେ ଗାଡ଼ୁଆ। ଯା, ଘରୁ ମୋର ବାହାର। କେହି ଗଲା ରେ ସେ ବାହ୍ମୁନ? ତାର ବାହ୍ମୁନ ପୂଜା ଦେମି, ଗାଡ଼ୁଆ। କେହି ଗଲା ସେ ବାହ୍ମୁନ? ଗାଡ଼ୁଆ। ଯିବ କି ଗାଡ଼ୁଆ କେ ଏକା ଢୁକି ନାଇଁ ଦିଆ। ଯା, ପଳା ଗାଡ଼ୁଆ, ଯା। ନିଜେ ଗାଡ଼ୁଆ, ଯା। ଯା, ଗାଡ଼ୁଆ, ଯା, ଯା। ଆଉ ନାଇଁ ଆବୁ ଘରକେ, ଯା। ଯା, ଗାଡ଼ୁଆ, ଯା, ଯା। ମୋର୍ ଘରକେ ଆଉ ନାଇଁ ଆବୁ। ଗାଡ଼ୁଆ ହେଲେ ଆଜକେ ମୁখ ଦାଲା ମତେ ଦଲି ନେମି, ଗାଡ଼ୁଆ। ଆବୁ ଆସା। କାନ୍ଦୁଛେ ଖାଲି। ଦେଖିଲେ ନାଇଁ ଦେଖେ। ଆଉ କେବେ ନାଇଁ କରୁଛି। କେନ୍ତା କରି ନାଇଁ ରେ? ମୋର୍ ମେହେନ୍ଦି ଏ। ସକାଳ 5 ବାଜେ ମେହେନ୍ଦି କେନ୍ତା କରୁ? ମେହେନ୍ଦି ହେଇଗଲା। ମେହେନ୍ଦି। ଆଁ? ଏନ୍ତା କଥା ହେବା? ଏନ୍ତା କଥା ହେ। ହଁ। ଯୋ, ଯୋ, ଯୋ। ଯୋ, ଘରକେ ଯିମା, ଯୋ, ଉଠ। ଉଠ, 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 ଉଠ। ଉଠ, ଉଠ। ଚାଲ୍, ଘରକେ ଚାଲ୍। ଯେ କେନ୍ତା କର୍ମା ଦାଦା? କାଏଲ୍ ଯେନ୍ ଟିକେ ଟିକେ ପିଇଥିଲା। ହଁ। ଏ ଟିକେ ଟିକେ ନାଇଁ ହେଲେ ନାଇଁ ହୁଏ ଦାଦା। ପିଇବାର ଚିନ୍ତା କରଛୁ ତୁଇ? କାଏଲ୍ ବୋ ଦାଦା, ସିନେ ଟିକେ ମଗାବୁ। ଏ, ପଇସା କେନ୍ ପାଇବୁ ରେ? ହାଁ? ଆର୍ କେନ୍ତା କରବୁ ସିନେ? ମଗେ। ମୋର୍ ନ ବି ନାଇନ ଦାଦା ପଇସା ପତର୍। ତୁଇ କେହି ହେଇଯା ରେ? ତୋତେ ମଗାବା ବୋଲି ଏଇଥିଲି ଦାଦା। ଚାଲ ରେ। ଧରି ଦେ, ମତେ ଏଇଠି ଆବି ପଡଲା ବାଗି। କାଏଲ୍ ରାତି ଘଟଣା ଜାନିଛୁ? ଘରକେ ଗଲେ ମାରି ଖେଦୁଛେ। ଘରକେ ଢୁକି ନାଇଁ ଲାଗା ପିଇ ଜାନିଛୁ? ମୋର୍ ପାଖେ ପଇସା ନାଇନ। ତୁଇ ବେଶୀ କହୁଛୁ ମଦ ପିମା ବୋଲି। ହାଁ? ନାଇନ ଦାଦା। ନାଇଁ ନେବ। ମୁନା କେଟା ମିଲଛି ତୋତେ ଅସତ୍ କହିଲା ଲେଖେ ଲାଗୁଛେ। ହାଁ? ଏଇଠି ତା ମାନେ ଟିକେ ଟିକେ ଭଲ୍ ଲାଗିଛି କାଜି। ଚାଲ୍ ବୋ, ଟିକେ ଟିକେ ମଗାତୁ ବୋଇଲେ ଭଲ୍ ହେତା ବୋଲୁଥିଲି ମୁଇଁ। ଯୋ, ଯୋ, ବାଟି କେ ଯିମା ଯୋ। ଯୋ, ଯୋ, ଯୋ। କାହିଁ ନାଇନ? ଆଡଜଷ୍ଟ କରମା ଲଗା। ଦଦା ହେଲେ ସବୁ ହେସି। ଯୋ, ଦଦା, ଯୋ। ଚାଲ୍, ଚାଲ୍, ଚାଲ୍। ଆରେ, ସବୁ ହେସି। ପଇସା ଦେଇ, ପଇସା କହିଲେ ଦଦା ହେଲେ ଦଦା, ତୁଇ ତ ରିସ୍ମି। ଆମର ଗୁଟେ ବୋଲି ଦଦା ପରେ। ଚାଲ୍, ଚାଲ୍, ଚାଲ୍। ଯିମା, ଚାଲ୍, ଚାଲ୍। ଚାଲ୍ ଦଦା, ଚାଲ୍। ପିମା। ପିମା ବସେ। ପିଇବାର ଚିନ୍ତା କରୁଛୁ? ହଁ। ତ ମଦ ଭାଟି ଗଲେ, ହଁ। ବିହା ହେଲେ ତମକୁ ଦେବା। ହଁ। ମଦର କଥା ନି କହିବୁ। ହଁ ଦାଦା। ମଦ ଖିଆ ହେଲେ ଦେସି। ହଁ ଦାଦା। ଚାଲ ଦେଖବୁ ଖାଲି ମଦ ବୋଇଲେ ତ ତୋର ହଁ ଦାଦା। ପାୱାର ଥିବା ବୋ ସେନୁ। ଦାଦା, ଦାଦା, MLA ଦିନ ଉଠିଥିଲା ଆଜି ରେ। ଦଦା ଥିଲେ ସବୁ ଥିବା ବୋଲି ମୁଇଁ ମୁଲୁଲେ କହୁଛେଁ। ହଁ। ଯୋଉ ଯିମା। କେତେ ଯିମା ବୋ? ହେଲାନ ରେ ଦାଦା। ମଦ ପିଇବାର ଅଛେ ବୋଲି ମୁଇଁ ପଲେଇ ଆଇଲି, ନାଇଁ ତ ମୋର୍ ଦେହ ମୋର୍ କିଛି ବି ନାଇଁ ଚଲବା, ଜାଣିଛୁ? ମୋରଟା ବି ଜାଣିଛୁ, ମୋର୍ ଟିକେ ଭଲ୍ ଲାଗ୍ବା। ମଦ ପିଇବା ନା ବୋ, ମଦ ଭାଟି ଯିବା ବୋ। ଟିକେ ଟିକେ ପିଇଲା ଯାକ ଦାଦା, ଗୋଡ଼ ହାତ ସବୁ କିଛି ଚଲବା ନାଇଁ। ଚଲବା, ଅଲବତ ଚଲବା। ଚଲବା। ସବୁ ଚଲବା, ହଁ। ସବୁ ଚଲବା। ସବୁ ଚଲବା, ଉଠା, ଶୁନ୍ ଦାଦା, ଉଠା ବୋତଲ, ଧର୍ ଗିନା। ଆରେ? ପିଇମା ଚାଲ, ଜଲଦି କଲା। କୁରି ଗିନା ଦେଇକରି ଗହନା। ହଁ, କୁରି ଗିନା ଦେଇକରି ଗହନା। ଗୁରୁ ପାଟି କୁରି କୁରା କୁରି।